ยันตาจินลุณัญญะเตยาจินทุ่งณะลุงแท้โตฉิจินโยเสยโยกาถะเสชวยนุฏฏะเสอะตอมิตรตุกะไรโตอิอานุภาวะโตตะโกชิงโซอานุโภจังยะคามีไนล้วนโมบงมะโซหุทุ่งกงตะโกทูณะบะลุโตติเบ็งตะนังรูปะตัตตะสะติพงพงจอมเมพวยโตอายุโง นิวาตันติมะปยาวุญจาโกยันหิเสวะอจิญมิตรตุชวยนุญยพอปริฏฐโกตาลินอัตตันติโตมะจิญมะยิลุ่งลาชีติภิเวรัตติสาญิณไหลละกังดีวาสะนิไหลละกังอนุยงสันโตอจิญญิยภัมมังยุอันตระเสลิยะเอ သုတ္တောဧကောတုတိသူကံမပင်မပံချမ်းချမ်းသာသာသူပတိအယဤဂိဉ္စီတစုံတစ်ခုသောဘာပံယုမဆိုးတောင်းမကောင်းသောအိမ်မက်ကိုနဘသတိမမြင်မဲ့ဧဝမာတိကုနုပေတံဤသောသောဝိသေသာကျေစုကုံအထူးနှင့်ပြည့်စုံသောဓမ္မရိကံထိုမေတ္တာသုတ်ရွှေနှုတ်မြတ်ဖို့ပရိတ်တော်ကို ဤသတင်းသုံးပဲ့သမက်ကဘောင်းသူတော်ကောင်းတို့မယံငါတို့သည်ဗနာမသရမပြည့်အနေမမမြတ်တရားကိုသဘွားအာယုံရွတ်ပန့်တော်စေကြပါကုန်စို့ကရဏီယမထကုသလင်နာယံတံသံတံဗဒံအပိသမိသဇေကောဥစုသာသူဥစုသာသူအစောသံသမှုတော်နတိမာနီ သံတုသကောသာသူဘရောသာအပ္ပကိသောသာသံဟုကဝုတ်တိသံတိန်တရောသာနိဘကောသာအမကဘောကုလေသနနုဂိတောနာသာခုဒ္ဓမစရိကိဉ္စီယေနဝိညုပရိဥပဝတိယောဒုခိနောဝကေမိနောဝန္တုသဗ္ဗတန္တာဘဝန္တုဒုခိတ္တတာယေကေစီပါဏဗုဒ္ဓတိတသာဝါသာဝရဝနဝတိသာ ဒီကဝါယေဝမဟန္တမိတိမာရသကာနုကထူလံဒိဋ္ဌဝါယေဝအဒိဋ္ဌယေဝဒုရေဝသံတိအဝိဒုရေဘုဒ္ဓဝါသံဘဝေတိဝါသဗ္ဗသတ္တဘဝံတုတုခိတ္တံတံတံပြုခြင်းကင်းသဖြင့်အချင်းခံသိဉ္ဇေသောထသောယံဗဒံအကျံအသင်္ကတတနိဗ္ဗာန်မြတ်တိအတိရှိပေ၏ ံဗရံထူအသင်္ကတတနိဗ္ဗာန်မြတ်ကိုအဘိသမစ္စလင်းတစ္ဆာကိုလက်ခထွန်းဖောက်သိမြင်သောအခြင်းကရောက်၍ဝိဟရိတုကာမေနာနှိသက်ရှင်လံဝံမြောက်ကြီးညိုနေတိုင်လိုသောအာထာကုသလင်နာပိစုံပန်သံတရားအကျိုးနှစ်ပြားကိုလိန်မာသောပိစုံပန်သံတရားအကျိုးနှစ်ပြား၌လိန်မာသောအမျိုးသားသည် ကရဏီယံတစေငါးပါးဆိုလတံသောတရားကိုလေးစားသမှုအထုတ်ကျင့်ကြံခြင်းပြုအပ်ပေ၏။သေကောစလေးတစ္စာကိုလက်ခသိရမြင်မြန်ကြံခိုင်ခြင်းစွမ်းနိုင်သည်လီအန္တဖြစ်ရ၏။ဥစုစာကိုလိအဟုတ်နှုတ်လိမမမျိုးမပြပဲယူသားဖြောက်မှတ်သည်လီအန္တဖြစ်ရ၏။သူဟုစုစာကိုယ်ကောင်းလိန်လီတစံကြီးမြတ် ယံစီစိတ်မစောပဲသဘောမနှောယိုးမသည်လီအတ္တဖြစ်ရ၏။သူဝသောစာပညာရှိများဆိုဆုံးမှစကားကိုမရှာမပယ်နာယူလွယ်သည်လီအတ္တဖြစ်ရ၏။မူတုစာရွှေစပူရမြူညစ်စင်တအမှုနိုင်ခန့်ကဲ့သို့နုညံသိမ်ဝေသောကိုယ်နှုံနှလုံးရှိသည်လီအတ္တဖြစ်ရ၏။ အနန္တိမာနိသာဇာတိကုတ္တစသည်ကုံယောင်မံခင်ထောင်တကဲ့သို့အခေါင်းပင့်မြောက်မမြင့်မောက်ပဲအောက်ကြနောက်ကြမံကိုနှိမ့်ချသည်လီအတ္တဖြစ်ရ၏။သံတုသကောစာယတလာဘသာရုပ္ပစသည်ဖြင့်သံတောသာနေတည်းမလိလိစေပဲပစ္စည်းလေးပါး၌ရောင်ရဲသည်လီအတ္တဖြစ်ရ၏။သူဘရောစာကောင်းသောသို့သောသဘောမထမပြောကြပဲ ပေါ်မြပြန်သည်ရှားပြန်သည်ဟုမမြင်မဆိုသူကြီးညိုရေလူလိုသမျှရသမျှနှင့်မြတာပွေရေးအလေးအပေါအပြုတ်အမအရာရာ၌အစာမကျဲမွေးမြူလွယ်သည်လီအတ္တဖြစ်ရ၏။
Amma geyzo zanwa kamma bahira gu pisa taku ma piyujaya kutwa dhani. Pepa jungye sunga dhuli nishi yemya abha matau. Zabipo ching zengan chouchen miya gu za ho bija lo jita do aapin. Niva zo amu geysa shirili anza jayayi. Zanla wuka wo disa. ตะโดนทั่ววนตะเป็นทั่วตวาจีเงี้ยญาติเงี้ยญาติตะโดนทั่ววนตะเป็นทั่วตวาจีเงี้ยญาติสายันตอกยันเนทันยันหูจันสีโตโตมะปูมูเวโกรนสังฆาอะจองดาลินตวาลาสะคังปาเมดันโตยะหันโตลีงัดโตนี้เป็นจิตสีโตโตมะปูมูเวโกรนปริกราชิบาดาลิน ตวาลาโดอะมะลิยอเลยะตะจินปอบาโดอะเตมวยชินชีติลีอันตาภิยาอิตันเตนตริยอสานิฏฐายงอิฏฐายงเนจงลิงกะซาเตยานะลุงกุ้งเลยะฉิงเลยะฉิงมะเป็ดสีเวญิงเตโตเอ็งตริชีติลีอันตาภิยาอิ ညောခေါ်ချင်နိုင်သည့်ရင့်ကျသောပညာရှိသည်လေအန္တာဖြစ်ရာ၏အံပကံဘောဇာကိုမကြမ်းကြုတ်နှုတ်မကြမ်းခက်စိတ်မမြတ်သည်လေအန္တာဖြစ်ရာ၏ကုလေသူကြီးရိုးသဒ္ဓါရှိကလာသောဒါယကအမျိုးတို့၌အနန္တုကိတောစပစ္စည်းကိုမင်းလူကိုခင်လျက်ဂျင်းသားသမှုပြုစုရေရောမရှင်းသောသဖြင့် เมมโมตวยตาจิงกินทีลีอันตาผิดหายยีนาจินทุสะรายหมู่มะกองปิゅจิงจังปะเรดะวะกุงโนวินยูถิ่นซ้อมญินทีปัญญาชิโรทีอุปาวะเรยงอีโซอีตุปิゅดอหูยลุศีอะป้องมะจาจองเลยอะจองถิ่นซ้อมแก่จะกุงยาหีดันทุทุสยายสุมะกองหมู่โกกินสีโกสินโนกุฏฐานีเงญะโกดอลีนะสะอาสะเรมะปิゅมะจิงยา ตาปันตาจาขะสิงห์องค์ทั้งอลงทั้งตัตวะทุติทุกขิโนวาโกละขันจำฉันตาจึงเนี่ยปี่สงคงทีละกองเขมีโนวาอันตระขะสิงห์กินญีสวาภิเบหุบะมะชิคงทีละกองวนตุผิดบาสิคงตรีทุกขิตันตาจำมาปะกะติฉันตาเลยชิจะทะภิมิมิโกโกโลยาปี่สงสังไนคงทีบวงตุผิดบาสิคงตรี ยิงเกสีขันติงอุทธงอลงสงฆ์เนาะปานะพุทธังนาบาลีบะตะบาขันธายะชิโตตัตตวะโตติอัตถิตันติสิกงอิยิเมปิสัมปัสสัตตาอีกะติงกงโนตัตตวะโตติลีทุกขิตันตาจัมมาปะกะติฉันตาเลอะชิจะทะภิมิมิโกโกโลยาปิสงสังไนกงติบวนตุผิดบาสิกงตะรี อนวาเตตาอนิงเหโซเซญญะอจวนอจังมะชิกงโนเยตตาวาอจินโลภะโทสะโมหะสิทธิ์นั้นอสิทธิ์เปลี่ยนทะเพียงไถยันตงลุจินโกปิฏฐะโตปุถุชนตึกขะปุคคโตทีละกาวเยทาวะระวาอจินโลภะโทสะโมหะสิทธิ์นั้นอสิทธิ์ไม่เปลี่ยนทะเพียงไถยันตงลุจินอลินมะชิปะกะติตาตีไนซวาโตยันตาทะเคนอะชินญะโตทีละกาว เยดีวาวาจินโกศีลยาโตอมุนกะสะโตตัตตวะโตทีละกองเยมันตวะอจินโกจี้มาโตงาเลิกสะโตเยตัตตวะเดิกะสะกุภิญทานญินสะกองโตงเงงงติ่งชิงยุสิ้นมะจีจงลีละสวาปูยั่วสะโตตัตตวะโตทีละกองเยทุลาวาอจินอสีปวาโตสุชูละสวาวัสสะโตตัตตวะโตทีละกอง เยไตฐาวาจิญญ์อัมญ์ผู้อทุตุโสตัตตวะโตทีละกองเยอะไตฐาวาอัจญ์มะญญ์อัมญ์ผู้อทุตุโสตัตตวะโตทีละกองดุริติยะตะเจตะเนเวไนวะตันติเนไทญะกุงโสเยตัตตวะอัจญ์ตัตตวะโตทีละกองอวิดุริอนิอปาโกอนะไนวะตันติเนไทญะกุงโสเยตัตตวะอัจญ์ตัตตวะโตทีละกองเยพุทธาวาจิญบวะขะไน ชิดยีโดยะหันดาชิญญะโตทีละกองเยตังกะเวทีวาจินบวะขะไนชิยะอุญญีปุถุชนตึกขะปุคคโตทีละกอง
ยิมิปิสัพพันตันตาอิยะลงสงสมมกุณไณโตบงโอกาสะตัตตวานันตะโรติลิทุกขิตันตาปุพังโสกามะยอกจะเวทุกขะมิงคะลาสิ่งณะลงฉันตาจะกงติบะวันตุขิปาสิกงตะติณะปะโรปะรังนิกุมเปตานาติมิญญีตะกัตตะสีนังกินสิญาโรตะนาปะติกะติญญานิญญะมิญญะตะทุกขะมิเสยะ ဘရောတဝံတော်သူသည်ဘရောတဝံတော်သူကိုနာနိကုန်ပေတယံမိစနမံကြီးတည့်၍အမျက်ပွားကမထွက်မပါစေတည်းကာတသိတစုံတစ်ခုသောအမှုကိစ္စတစုံတစ်ခုသောအရာဌာနနိုင်မှာမှနန္တောသူတပါးကိုကိန့်စီဆိုးစင်မတ္တာနိငယ်မြဗျာရောသနာလွန်စွာဆင်းရဲအောင်ညှင်းဆဲချုပ်ချယ်လိုသောကိုနှုတ်ခြင်း၎င်း ပတိကသင်ညာခယံတူပွားညူတာသောစိတ်ဖြင့်၎င်းနာတိမင်းကြီးဒါလေးမြတ်တိုက်သူမဟုတ်၍မကြည်ပြူမယုသေးမထေမဲ့မြင်မပြုပါစေသတည်းအင်းညာမင်းညာသာရောထွေရှက်တင်သောဝန်ပေါင်းသင်အချင်းချင်းဤဒုက္ခဆင်းရဲဒုက္ခရောက်ရမည်ကိုနာဧစီယလိုမရှိပါစေသတည်း မာတာယာတဏိယံဗုဒ္ဓမာယုသာဧကဗုဒ္ဓမနုရခေဧဝံမိသဗ္ဗဗုဒ္ဓေသူမာနတံဘာဝေယံအပရိမာဏံမာတာသမိသနိုင်ကြီးထွားစေလို့ဖတ်တဲ့ဘိုးရွေ့ပြမစိုးစုံနကိုထုံလေးရှိသောဂုံကျေးဇူးရှင်မွေးမိခင်သည်နိယံဗုဒ္ဓံမိမိရင်၌ဖြစ်သောဧကဗုဒ္ဓံအရေကိုလွှားအသားကိုခွဲ အယုဆွဲအောင်ငင်းမြန်လာစွာကရုဏာနှင့်မေတ္တာဘလဝချစ်ပါလာသောဖွာစနုနယ်တယောက်ထီသောသာတငယ်ကိုအာယုသာဇီဝိတိန်တရေတည်ငြိမ်စေလိုသောကြောင့်အနုရခေယတာပိုက်ပိုက်ထွေထွေနှုတ်ယူကြွေ၍မအေးစေရမပူရပဲနိညာမချရင်ဝဲထား၍လူလမ်းမြောက်အောင်ကြံဆောင်ထွေထွေဆောင်လျှောက်လေတကဲ့သို့ ဧဝံပိတ္တာထူရင်ဝေမွေးဖွာတယောက်သားကိုသနာကြည်ပြူဆောင်လျှောက်သောအတူသာလင်သဗ္ဗဗုဒ္ဓေသူခသိဟုတ်သောအလုံးစုံသောတတ္တဝါတို့၌အပရိမာဏံတရယသတ္တဝါနေယအမှတ်အပိုင်းအတိုင်းအရှိမရှိသောမာနတံကမ္ပတာယိမတိန်ကိုနိုင်သောတအိမ်မှယွန်ဆိုင်ဖြီးထူစီသောရေကဲ့သို့ ဒရွေဒွေယူစီသောမေတ္တာစေကိုဘာဝေယေဘာဝေယအပံတလဲလဲအမြင်နိစ္စနိညမကွာပွားစေဟာဤမေတ္တံသဗ္ဗလောကသမိမာနတံဘာဝေယအပရိမာဏံဥဒ္ဒံဒောသတိရိယံသအသံဘာတံအဝေရမသဗ္ဗတံဥဒ္ဒံအထက်ကိုမူဘဝဟုသောအရူပ၄ခုနိုင်၎င်း အဒောသအဝိဇိမလျောက်ကပြအသောအောက်ကာမတစေတဘုံ၌၎င်းဒီရိယံသာဖီလာယက်သူအလေဟုသာယူပတစေချောက်ဘုံ၌၎င်းသဗ္ဗလောကသမိယကျင်းအဖြင့်သုံးပါအကျေအဖြင့်သုံးစေတဘုံအလုံးစုံသောလောက၌အတံပါတံပိုင်းချလွတ်ကင်းကျေဝန်စွာတော့မကျင်းမြောင်းသော အဝေရံဣဇ္ဇတဗေဒံကိုတွင်းရမရှိသောအတပတံဗေဒဗေဒံအပယံမရှိသောအပရိမာဏံတတ္တဝနေယအမအပိုင်းအတိုင်းအရှိမရှိသောမေတ္တံဒေါသယင်ညင်ညင်ကြီးမတင်ကြင်စင်သဖြင့်ချစ်ခင်လင်းရသောသဘောရှိသောမာနတံကမ္ပတာယိမတိန်ကိုနိုင်သောတအိမ်မှယွန်ဆိုင်ချီထူစီသောရေကဲ့သို့ တရွေဒီယုစီသောမေတ္တာစိတ်ကိုဘာဝေယဘာဝေယအပံတလဲလဲအမြင့်မကွာပွားများရာဤဣဒံသာမိသိံတော်ဝတရားတော်ရာဝတ္တသဝိတမေတော်ဣဒံတတိယဒိဋ္ဌေယပြမမေတံဝိဟာရမိဒမာဟုဣဒံဒိဋ္ဌံတော်ဝရတ်တော်၎င်းစရံစရံတော်ဝသွားတော်၎င်းမိသိံတော်ဝထိုင်နေတော်၎င်းတရားတော်ဝလျှောင်းတော်၎င်း ยาวดาจิญญะลောက်သောကာလပါလုံးဝိတမိတော်ကိုစိတ်ကြည်လင်အိတ်ချင်းငိုင်းကြီးခြင်းမှကင်းသည်အတ္တဟောတိဖြစ်၏ဒါဝဒါထုံးမြောက်လောက်သောကာလပါလုံးဧတံတတိန်ထုံးမေတ္တာနှင့်ရှင်သောတတိကိုအတိတ်ထေးရာမြေမကွာဆောက်ကြရ၏ဣဒ္ဓဤသာသနာတော်၌
ဒေတံဝိဟာရံတို့၄ပါးဣရိယာပုတ်တိုင်းမှာပဲမေတ္တာကမ္မဋ္ဌာန်းစီပြန်ကြရင်းနေထိုင်ရင်းကိုမြမံသူယုတ်ကိုယုတ်တို့ပွားစေတလွန်ထူးမြတ်သောဝိဟာရံ၄ခြင်းဟူ၍ဗုဒ္ဓဘုရားရှင်တို့သည်အာဟုချိမံသကဟောကြတော်မူကြလေကုန်၏ဒိဋ္ဌိံသာနုဘကမ္မသီလဝါဒန္တနေနသံပန်သော ကာမေသူဝိနေယခေတံနာယိသာတုကပ္ပတေယပုနာရေတိသောတုမေတ္တာကမ္မထံစီပြန်ရှေရှုနေတိုင်းသောသူသည်ဒိဋ္ဌိံစာပေဘုံတွင်၎င်းဆင်းလက်တံသောမာယုံဖောက်ပြန်သည့်အယူတို့လီအနုပကံမမကမရောက်မှု၍သီလဝါလောကီသီလတိကြီးရသည်တဲ့ဒီပဇွာပိထူးမြတ်စင်ကြသောလောကုတ္တရာသီလရှိသည်ဖြစ်၍ ဒန္တနေနာမဖောက်မပြန်သိမြင်တတ်သောမေညာနှင့်သံပန်သောအပြည့်စုံလျက်ကာမိသူဘုံသုံးပါးလုံးပြည့်စုံခြင်းမူသင်္ကာရအစုတည်းဟုသောဝတ္ထုကာမတို့၌ဝါဘုကသံပတ္တိဘဝသံပတ္တိရရှိသည်မြတ်နှစ်သက်ခြင်းပြုအပ်သောဝတ္ထုကာမတို့၌ဂေရံကာမိသန္တာကိလေသာကာမဖြင့်တောင့်တမင်မောတွေ့တာခြင်းသဘောကိုဝိနည်းရပယ်ဖြောက်၍ ဇာတုအကဲမလွယ်မြဲဧကမံစင်စေအဖြင့်ပုဏ္ဏဒုက္ခောက်တံကာဝတိယံအမိဝံကောင်လွန်ခြင်းမြောင်ရ၌ကြောင့်တခွေခွေပဋိသန္တိနေခြင်းသို့၌ဤဧကံစင်စေမရောက်ရပေလတံမေတ္တာတုတ်တံအိမ်နိုးချမ်းသာယုတ်မှမမဲ့နှစ်သက်လူနတ်ဆောင်မှန်နှမြစိတ်ကမနှံစိတ်ပြန့်ဒီကြီးလာသည်မျက်နာ သေးဗျမဟုဆက်တပြားစေကောင်းကျိုးကိုဖြစ်စေတတ်သောမေတ္တာသုတ်ပရိဒေါတိနေတိတံကြည်ကြည်ဆောင်လေပြီမေတ္တာသုတ်ဤကုန်းကျုပ်အာတိသလင်္ကာဘိယသိတိအိတိရာဇသဗ္ဗသမိုက်ရှူလံလိုက်၍ရရေချီရေစေဝမန္တရာလံမမြာကိုဆွမ်းအားလျောစွာပြုလုပ်ပါလိ ဥပါဒံယဥပ္ပခြေ၍သင်္ဂုတ်ကိုယ်ပင်တဆေခြင်းသို့ပုံကျင်းတခံသံသီကျွေးကြိုက်ကြီးနင်းကြိုက်တို့တိုက်ဆိုင်ဆုံးတွေ့ကြုံကြွေကိုစေတတိသာထင်းသက်စွာ၏ဝိဇာမယိတကိုဟိကြောင့်တစိတ်တည်းကဗာမြေတဲ့တလေတယောက်ပေါက်သူပေါက်လေ အောင်းငါစေဝမန္တရာကြောင့်မန္တလူရာကာမဂုံအာယုံချလုံးမွေလျောရပါသောလိကယောကမီလောလိကိမ့်လိုက်အစင်းတက်၍မိမ့်မိုက်ပြီးလင်မုံမှန်ဝင်၏အစင်းမြစ်ချေမဖြစ်လေဘူးဧကံချစ်ခင်ခုမြင်ငါအကျဉ်သူမှငွေသပြားကို ဖွေးရှာတိုင်းရထိုသူမလင်ပြာသိတိစိတ်ရှိမနှောင်ကြံတိုင်းချောင်းဤထို့ကြောင့်သက်သက်မျက်နှာပွန်စေအမှုစေကိုရေးတစိုက်ပင်မလိုက်ခြင်းလက်တွင်တွင်ဝေးစာရအောင်သာရှာလွန်လူပါလေကျန်လာတယုတ်ပြီးရချုပ်က ဘုဂဝတ္တနိဝါဒေနပစ္စုပန္နာဟိဒေနဝါသင်္စွာသစ်သစ်အင်္ဂါနိနိမေတ္တာယခောဘိကဝေစေတောဝိမု ക്തി ယအာန္တိဝိတာယဘာဝိတာယဘဟုလီကတာယယာနိကတာယဝတ္ထုကတာယအနုဋ္ဌိတာယပရိစီတာယဧကာဒသအာနိသံသာပါတိကင်္ခာဒေသနာကို ဝေချပိုင်ချနှလုံးသားရွေအမြာလူကိုချစ်စေလိုကယမစုစိတ်ယုံမဖိတ်ဖဲတဒိဒူဘူးလေးတို့ယူကြည့်ထူမဒီမာသုံးတိတ်ချာ၍မေတ္တာပွားကြစေကုန်သော